ହେଲୋ, ହାଏ, ଜୁହାର, ଜୟ ମା ସମଲେଇ। ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ନୂଆ ବ୍ଲଗ୍‌କେ। ଗାଇସ୍, ଆମେ ପହଞ୍ଚି ପଡ଼ିଛୁଁ ଫଟାମୁଡ଼ା ଗାଁକେ, ଯେନ କି ମାଣ୍ଡିଆ ଉପଲକ୍ଷେ ଗୁଟେ ମିଟିଂ ଚାଲିଛେ। ଦେଖି ପାରୁଥିବ, ମୋର୍ ପଛଦି ଟେଣ୍ଟ ଗଡ଼ା ହେଇଛେ, ସେ ଭିତରେ ମିଟିଂ ଚାଲିଛେ। ଚାଲ ଦେଖମା ମିଟିଂଟି ଆମକୁ ମାଣ୍ଡିଆ ବାବଦେ କାଣା କାଣା ଶିଖା ହଉଛି। ଗାଇସ୍, ଦେଖି ପାରୁଥିବ ଟେଣ୍ଟ ଅଛି, ଟେଣ୍ଟ ଭିତରେ ମାଣ୍ଡିଆ ଚାଷ ବାବଦରେ ମ୍ୟାଡ଼ାମ କାଣା କାଣା ଜନଉଛନ୍, ତାର ଭଲ୍ ଭଲ୍ ଜିନିଷ ମାନେ ଜନଉଛନ୍, ଆଉ ମିଟିଂ ଚାଲିଛେ ଭିତରେ। ଚାଲ ମିଟିଂକେ ଟିକେ ଆଟେଣ୍ଡ କର୍ମା ଆଉ ଦେଖମା କାଣା କାଣା ଆମକୁ ଶିଖଉଛନ୍। କଥା। ଆମର ସାମ୍ନାରେ ଉପସ୍ଥିତ ଥିବା ପୂର୍ବତନ ସରପଞ୍ଚ, ମୋ ମାମୁଁ କହେସି, ନାଁଟା ତ କହି ନାଇଁ ପାରେ, ପ୍ରିୟ ମ୍ୟାଡ଼ାମ। ତାପରେ ଆଜ୍ଞା। ଆଜ୍ଞା, ବ୍ଲକ ସଂଯୋଜକ ଅଛି ମୁଁ, ନାକିଜୋଡ଼। ସେ ବ୍ଲକ ସଂଯୋଜକ ଆଉ ଆମର ଅଞ୍ଚଳର ସମସ୍ତ ଭଦ୍ରବ୍ୟକ୍ତି ଏବଂ ମୋର ସ୍ନେହର ଗ୍ରାମବାସୀ ସମସ୍ତଙ୍କୁ ମୋର ଶୁଭେଚ୍ଛା। ଆଜି ମାଣ୍ଡିଆ ଲାଗି ଆମର ଗାଁରେ ଯେନ୍ ସଭାଟା ହେଇଛେ, ଏଇଟା ଗୋଟେ ଉତ୍କୃଷ୍ଟ ଧରଣର। ସମସ୍ତ ଚାଷୀମାନେ କିଛି ଅନୁସରଣ କରି ପହିଲା ତ ମ୍ୟାଡ଼ାମକୁ ଚିହ୍ନ, ମ୍ୟାଡ଼ାମଙ୍କରନୁ କିଛି ସୁବିଧା କେନ୍ତେ ପାଇବ ସେ ଉପରେ ଜାନ। ମ୍ୟାଡ଼ାମ କେନ୍ତେ ବିହନ ଦଉଛନ୍, ମାନେ ଆମର ବିହନ ଦେଇକି ଚାଷୀ କେନ୍ତେ ଉନ୍ନତି କରବେ ସେ ଉପରେ ଜାନ। ମାଣ୍ଡିଆ ଗୁଟେ ଆମର ଜାତୀୟ ଫସଲ ରୂପେ ପୁରା ମାନ୍ୟତା ବି ପାଇଛେ। ଆଉ ଆମର ଗାଁରେ ବି ଏଛେନ୍ ମାଣ୍ଡିଆ ବହୁତ କରୁଛନ୍ ବି, ଏଇଟା ବି ଖୁସି ଲାଗୁଛେ। ମାଣ୍ଡିଆର ଆଗ ଆମେ ଏତ୍କି ବି ନାଇଁ ଜାଣିଥିଲୁ। ମାଣ୍ଡିଆ ଖାଇକରି ଛୋଟ ଛୁଆନୁ ବଡ଼ ଯାକି ସମସ୍ତେ ଏଛେନ୍ ପ୍ରୋଟିନ୍ ଖାଦ୍ୟ ପାଇପାରୁଛନ୍ ମାଣ୍ଡିଆରେ। ଆମେ ଯେତ୍କି ଆମେ ଧାନରେ କି ଗହମରେ କି ସବୁରେ ଯେତ୍କି ନାଇଁ ପାଇପାରବା, ଆମେ ମାଣ୍ଡିଆରେ ହେତ୍କି ପାଇପାରୁଛୁ, ଯେନ୍ଟା କି ବହୁତ ଭିଟାମିନ୍ ଆଏ। ତମେ ତ ସଭେ ମାଣ୍ଡିଆ ଖାଉଛ, ଆମେ ତ ନାଇଁ ଖାଉଥିଲୁ। ଏଛେନ୍ ସେଟା ଦେଖା ସୁଖା ଆମେ ବି ଖାଇ ବସିଲୁ ସମସ୍ତେ। ଆଉ କାଣା କହେମି ବେଶୀ, ସଭେ ଭଲ୍ ବିହନ ନେଇକରି, ଆଉ ମ୍ୟାଡ଼ାମକୁ ବି ଗୋଟେ ଅନୁରୋଧ, ସବୁ ଚାଷୀମାନଙ୍କୁ ବିହନ ଯୋଗାବାର ଲାଗି ଚେଷ୍ଟା କରୁନ୍, ଯେ ଚାଷ କରୁଛି। କିନ୍ତୁ ଏଇଟା ତ ସବୁ ଏନଜିଓ ସଂସ୍ଥା ହେଲା, ଏବେଠୁ ଗତ ବର୍ଷଠୁ ଏନଜିଓ ସଂସ୍ଥା। ଫିର୍ ବି ତ ସେଇ ତାଙ୍କ ଦ୍ୱାରା ସେ ବିହନ ଆଇଲେ ଆମେ ବିହନ କଥା ଆମେ ମାନେ କହିବୁ ଆପଣମାନେ। ଯୋଉ ସିଜନରେ ଯୋଉ ବିହନ ଦରକାର। ହଁ। ନାଇଁ କି? ଆମର ଏଛେନ୍ ହଁ, ଯେମିତି ଚାଷୀ ଯେମିତି ଲାଭବାନ ହେଇପାରବା, ଇଏ କରିପାରବ। ଠିକ୍ ଟାଇମରେ ଚାଷୀମାନଙ୍କୁ ବିହନ କେନ୍ତା ଆସବା, କେନ୍ତା ପାଇବେ ସେମାନେ, ସେ ଉପରେ ଜଣାବେ ଆଉ ଆପଣଙ୍କୁ ବି ଯୋଗାଯୋଗ କରବେ। ଆମର ଏଗ୍ରିକଲଚର ଡିପାର୍ଟମେଣ୍ଟରେ ମାନେ ସବୁବେଳେ ଶେଷରେ ଆସୁଛି। ମାନେ ଯାହା ବି ମୁଗ ହେଲା, ସୋରିଷ ହେଲା, ଏ ଯେ ସୋରିଷ ଅମଳ ହେବାକେ ଗଲାଣି, ଏବେ ସୋରିଷ ଆସୁଛି। ସେଇଟା। ଧନ୍ୟବାଦ ମ୍ୟାଡ଼ାମ, ଆପଣଙ୍କର ଅଭିଭାଷଣ ଆମ ପାଖରେ ରଖିଥିବାରୁ। ଆଉ ସମସ୍ତଙ୍କୁ, ଆମର ସମସ୍ତ ମାର୍ଗଦର୍ଶକ ମାନେ ଯୋଉ ଅଛନ୍ତି, ସମସ୍ତଙ୍କୁ ଧନ୍ୟବାଦ, ଯିଏ ଯାହା ଆମର ବହୁମୂଲ୍ୟ ସମୟ ଦେଇଥିବାରୁ। ଆମ ଚାଷୀ ଭାଇମାନେ ମଧ୍ୟ ଅଶେଷ ଅଶେଷ ଧନ୍ୟବାଦ, ସେମାନେ ସେମାନଙ୍କର ବହୁମୂଲ୍ୟ ସମୟ ଆମକୁ ଦେଇଥିବାରୁ। ଆମେ ଏଇଠି ଗୋଟେ ଛୋଟିଆ କ୍ରପ୍ କଟିଂ କରିବା। ମ୍ୟାଡ଼ାମ ବି ଆମ ସହିତ ଯିବେ। ମାତ୍ର 5 ମିନିଟ୍ ଆମେ ସାରିଦେବା, ତାପରେ ଆମେ ଆସିକି ଏଠି ଆପଣ ସମସ୍ତ ପାଇଁ ଭୋଜନ ବ୍ୟବସ୍ଥା ହେଇଛି, ଆପଣ ସମସ୍ତେ ଖାଇବା। ସେତିକି, ଧନ୍ୟବାଦ। ଗାଇସ୍, ମିଟିଂ ଦି ତ ମ୍ୟାଡ଼ାମ ଜନେଇ ଦେଲେ କେନ୍ତା ଚାଷ କରସନ୍, କେନ୍ତା ନାଇଁ ମାଣ୍ଡିଆ ଚାଷ। ତ ମିଟିଂରୁ କାଣା କାଣା ଶିଖଲ ଯେ କମେଣ୍ଟ ବକ୍ସରେ ଆମକୁ ଜନେଇ ଦେବ। ଚାଲ ମାଣ୍ଡିଆ ଗଛ ଦେଖି ଯିମା, କେନ୍ତା ଜଗେଇଛନ୍ କେନ୍ତା ନାଇଁ। ଚାଲ ବାରିଆଡୁ ଟିକେ ବୁଲି ଆଏମା, ଚାଲ। ଗାଇସ୍, ମିଟିଂ ସରିଗଲା, ଆଉ ଆମେ ମାଣ୍ଡିଆ ଚାଷ୍ କେନ୍ତା ଜଗା ହେଇଛେ, ସିଆଡୁ ଟିକେ ବୁଲିକିରି ଆସ୍ଲା, ଦେଖି ପକାଲ କେନ୍ତା କେନ୍ତା ଜଗା ହେଇଛେ ଯେ। ଚାଲ, ଆମର ପାଖେ ମାନେ ମଧ୍ୟାହ୍ନ ଭୋଜନର ବ୍ୟବସ୍ଥା କରାହେଇଛେ, ଚାଲ ପହେଲା ଖାଇଦେମା, ତାରପରେ ଫେର୍ କଥା ହେମା। ଚାଲ। ଗାଇସ୍, ଭିଡିଓ ଦେଖିକରି ତମେ ମାନେ କାଣା ଶିଖଲ, କାଣା ନାଇଁ, କମେଣ୍ଟ ବକ୍ସରେ ଜରୁର କହେବ, ମାନେ ନିଜର ମତାମତ ଟିକେ ଦେବ। ଇ ମିଟିଂ ବା ମିଟିଂ ତୁମେ ଦେଖଲ, ଭିଡିଓ ତ ଦେଖଲ, ତ କାଣା ଶିଖଲ ଟିକେ କହେବ ମତେ, ହେଲା। ଆଉ ବେଶୀ କିଛି ନାଇଁ କୁହେ। ଫେର୍ ଏନ୍ତା ଯଦି ଗାଁ ଗହଲି ଭିଡିଓ ଯଦି ଦେଖବାର୍ କେ ଚାହୁଁଛ, ଚ୍ୟାନେଲ୍ କେ ସବସ୍କ୍ରାଇବ୍ କରି ପକ, ଆଉ ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ କେ ଚାହୁଁଛ, ବେଲ୍ ଆଇକନ୍ ଟିକେ ଦବେଇ ଦେବେ। ଆଉ ମୁଇଁ ଏତ୍କି କହବାର୍ କେ ଚାହୁଁଛେ, ଏତ୍କିରେ ମୁଇଁ ଭିଡିଓ କେ ଏଣ୍ଡ କରୁଛେ। ଜୟ ମା ସମଲେଇ।